เจตุรชินเอกมหาปณิฏฐมกุฏเสียรพญาจีอมรปุราမျိုးมิงลายิตาธรรมยงจีบ่တွင်9ရက်4ล59คุณี၌ဟောจาဆုံးมารหมู่อะตอสินทีเนจีอุปมาพญานดีตုတ်ตันอยวยตบ้าบ้ามาเตียอาทุบปาเตียรอเพราะงั้นมุนีโกมุนีปริชาจะว่าลูกยะมุนีโกมุนีปริชาจะว่าลูกยะธรรมะนี่อาปริเสลยยะตังกรณะจีก็ยะตังว่ามาตบาว่ามันก็จะได้เช่นคือก็งั้นก็เลิกจาลูกขอเลยยะตังว่าคือแม้ก็ตบาว่าลูกကိုယ်တော်ကောင်းတဲ့တော့မသားရခင်ရှိပါသေးတယ်မယ်ရဲ့ရဲ့အင်းသူရောက်ကြရဲ့ရဲ့နောက်တည်းရဲ့ရောရောက်လာလို့ရှင်ရင်ကိုယ်တော်ကောင်းအလုပ်ကိုကျိုးစားလုပ်ကြလို့ပြောသုံးပါးကလေးတာဝန်သူကိုရှိပါရဲ့မလိုက်ကောင်းဘူးသုံးပါးကလေးပါတယ်မလိုက်ကောင်းဘူးဆိုတာကိုပြောလိုက်အဲ့ဒါကအရသံဃာရှိတဲ့မြတ်ကသုံးပါးကိုဝေခံပြီးကြလားရသတို့ကကြိုးလို့ပြောရသံဃာမြေကြီးပွင့်တော်ရသည်ယာတံမှာပွင့်ယာတံဆိုတဲ့မိုးရဲ့ပုဂ္ဂိုလ်တွေကြီးကြလို့ဆိုလို့ရှိရင်သူရသံဃာမြေကြီးရှိခြင်းမြင့်တယ်မှာဝေရပုဂ္ဂိုလ်တွေဒီအခုဆိုတာဥပဒါရကဥပဒိကကံတွေမနှောင့်မယှက်ဖဲနဲ့ရှိကြပါမူကဆရာသက်စီအော်ဘုရားလက်ထက်ကလူတွေအသက်ပလောက်ရှိပါလို့ငုံမေးမနေ့စီရ။ဖုံးဆောင်တန်းတရားသက်စီရနော်။တန်တွေဝင်မနောက်ကျုပ်ဖုံးဆောင်တန်းသူတန်းတန်းဆိုလို့ရှိရင်တရားသက်စီရ။ဘုရားရှင်ကဥက္ကမသုတ္တလို့ဆိုပြီးဥက္ကာကဓရမရေလည်းသိကြတယ်ဆိုရင်သုတ်တယ်လောဘဒေါသမောဟအကြီးလာတာသုတ်ခြင်းကြောင့်ပဲဆိုတော့လေဒီကြီးကလည်းသာပါတော့။အဲ့တော့ဘုရားပရိနိဗ္ဗာန်ဆံသွားတာနှစ်ပေါင်းဘလောက်ရှိကြရောလို့ပြောလို့ရှိရင်ဖြင့်ဗေဒမရည်ရှိတဲ့အချိန်ပဲ2500ကျော်သွားပြီဆရာမသိရဘူး2500ကျော်သွားပြီဆိုတော့အာရမေဓမ္မရည်ရဲ့ပြီးပြတယ်2500အချိန်မှဒီဆောင်လုတ်ဆက်ကြသေးတယ်အဲ့တော့ဆုတ်တယ်ဆုတ်တယ်အသက်တန်းဆုတ်တယ်ဆုတ်တယ်ဆိုတာလည်းမှတ်ထားကြပါဦးကြရာမှာတစ်နှစ်ဆုံးပါမြစ်ကြရင်ရှိလို့ရှိရင်တစ်နှစ်နောက်ရောက်အဲဒါ2500ဆိုတော့အနည်းဆုံးနှုတ်ရတယ်နှုတ်ရတော့ခု55နှစ်ကျန်လေရှိသဘောကျ55နှစ်ကျန်လေရှိမယ်ဆိုတော့အလုံးစရာဓမ္မတွေမှတ်ပါအခုမိုးရဲ့ပုဂ္ဂိုလ်တွေသတ္တန်ရှိရရင်ဘယ်လောက်ရှိပါဟောအမှန်တန်တန်သူရဲ့ခြေတော်ကိုမထည့်နဲ့ကျမ်းရသေးကိုရှိကောင်းပြီဒါဖြင့်ရာဓမ္မတို့55နှစ်ကြာ3ဘုံပုံလိုက်ဆိုတော့အစိတ်ကြီးပေါ့3ဘုံပုံလိုက်တော့ဘယ်တော့ရအစိတ်ကြီးဆိုတော့ရေ3ပါးပေါ့အင်းပထမအစိတ်ကတစ်ပါးဒုတိယအစိတ်ကတစ်ပါးတတိယအစိတ်ကတစ်ပါးဆိုတော့3ပါးပေါ့3ပါးရေ3ပါးဆက်ရေ3ပါးဆက်ပြီးခါလာတော့တပါးပါးမှမင်းတို့ဒီသူတော်ကောင်းလို့လုပ်ကြအစာဆုံးတယ်သမီးစီပွားရေးဆိုတဲ့၅ပါးကကာမဂုဏ်ကိုမလိုက်စားကောင်းဘူးလို့ခေါ်လိုက်သဘောကျအဲ့တော့ရေသုံးပါးရှိတဲ့မြတ်ကပထမရေမှာပရိမမလိုက်ခင်လို့အသာထားပါအသိရောင်ဒုတိယရေလိုက်ဖို့ဖြင့်အာမလိုက်နိုင်လို့ဘုရားကြီးကအင်းနဲ့သားရင်းသားရင်းသမီးတွေဒီလာမရောက်သေးလို့ဒီပွားရေးအစီအစဉ်တွေမျိုးတွေထားလိုက်ပါတော့50ပြည့်သွားဒီကဲ25နှစ်တန်နေလို့ရရှိတယ်ဆိုတာကပြောလို့ရမလို့တော့25နှစ်တန်ကိုအဲ့ဒီ25နှစ်မှာရှင်ရေကျော်တို့တရားသက်တို့အာလုံးရာဓမ္မတို့သူတော်ကောင်းလုံးနဲ့အစီကောင်းမြတ်မလို့ရှင်ဗုဒ္ဓဘာသာကမသိမိုင်မှားဟုတ်တဲ့ရှင်အစီကောင်းဒုတိယအစိတ်မှာတရားဓမ္မတို့ဒီဒီကတန်ခါးရဲ့မျိုးစီပွားရေးကိုရည်ကြီးလက်ရရတာနဲ့ဗမလိုက်ဆက်50ကျော်တယ်ဆိုလို့ရှိရင်ဒါလိုက်မြောင်လိုက်ပါမ
มาลามีเลยที่นั่นเองพระธรรมารุธีนิพพานมีอลังสุราชที่ที่จารุลุมาลูกาเพราะฉะนั้นถ้าเรื่องว่าว่าเยอะตรงบ้านว่าว่าเจ้าสุราชธรรมะเยอะเจ้าไม่เจ้าสุราชนะอาเมเจ้าไม่ดีดีอายุเจ้าอาเมเจ้าไม่ดีดีจัดดีอายุเจ้าจัดดีอายุเจ้าพอจ้ะเอร่าเจ้าเนี่ยอายุเท่าไรถึงจัดดีอายุเจ้าพอจ้ะถึงเนี่ยละพอจ้ะถึงเนี่ยตรังยามันบริสเกลียปานิโตเยอะตรงบ้านที่เรียนเนี่ยก็ปัญญาที่ปกติที่เขียนเลยที่เขียนปัญญาเนี่ยนิพพานตัวเขียนเลยทุกข์ก็ตัดเป็นนิมิตอย่างเลยที่เขียนจัตติยาเลยมาเชื่อกับว่าสุดแล้วอาจจะเป็นการใช้เชื่อกับว่าอ่ะอีกเรื่องว่าด้วยว่าในสุรุษที่เขียนธรรมะอยู่แล้วเชื่อกับมาต้องดุริยาอยู่แล้วเชื่อกับมาต้องได้ที่เราไปอีกเรื่องว่าด้วยว่าในที่เอรุเวระลงยาวิเอโยวะดีวะยนิรันเนสันนาดีโรมาดีบ่าวมาดีเรมาดีโรจอร์เรสีลาเรสเซนเซนยาเจสเซนซูจามาเรสบ่จ้าเจ้ามาจูจ้าเรสเซนเนียร์มาเรมิโอลามิโอลามาเรบ่าวจ้าลังโกวิสีฮุยลุขมาทายสัมมาเรลามิโอลามาเรบ่าวลังโกวิสีดาวิสุรามาทาระเอระอุปัตนาดีอะมโหจินดีบุรุษโอเลกุเยาว์บ่าวเมริกาธรรมะเรยาตุมาเลยอ่ะไม่สระบิชาหามาเลยยังเดลุเลยยังเดลุสระบิชาเราจะรูปมาอย่างไรเดลุวันนี้เลยสระคนจะพยายามเมื่อเจ้าขารมานี่เจ้าขารมรับปุ๊บเลยนี่สระบารมีมาดีดีราวสุดีเอรุขารมาดีดีจ้าลูกสระชิ้นชิ้นชิ้นตัดชิ้นไปแล้วก็จะเรียลงมาภาษิตคุณนามเรามีเรื่องที่อายุนิมามินราเรื่องพอดีอายุนิมามินราเรื่องพอดีวางเรื่องที่เราดูเรื่องเอริบุกเอริบุกเรื่องเป็นงานที่จะได้กันแล้วก็นักการศึกษาดูการมาเรื่องที่บุรีสันดีความเป็นตัวเช่นเดียวกันอายุนิมามินราเนี่ยความเป็นตัวเช่นเดียวกันเรื่องสันนิษฐานนี้เราเชื่อเสียงเสียงนี้ได้ยินมาเนี่ยปุณณะจิตาบรอยปุณณะจิตาตอนกลางเนี่ยพระพุทธองค์ได้ดีดีเจตบุตรีกูทิมยาเนี่ยไม่อยากช่วยดีพอเช่นเนี่ยเท่าไรเจ้าเราเลยจะใช้เราเชื่อเนี่ยจะรู้ตัวที่ยักษ์จะบาร์เรื่องสุจริตไปมันได้รู้เพียงแต่จะเดือดกงเดือดไปจะรู้เสียดีกว่าบรอยปุณณะจิตาโกรธบรอยตัวอีกจะเดือดกงเดือดไปเรื่องนี้ก็คือการเสนอเรื่องอาจารย์สมบูรณ์การันต์นั่นเสนอเราที่จะพยัญชนะเรื่องสุจริตไปพยัญชนะเรื่องการมาดูเรื่องการศึกษาในสิ่งที่เป็นเรื่องดีๆนี้ว่าจะพยัญชนะเรื่องธรรมะเรื่องการศึกษาในที่เราเหมือนนักหนาเหมือนนักจงหนาวุ่นจ้าเหมือนนักจงหนาวุ่นจ้าเรื่องการเรื่องการเยาว์ตัวก็เจอเมื่อนาคานาเนื้อวุ้นคิดเช่นเดียวกับเยาว์ตัวก็วุ้นคิดเช่นเดียวกันเมื่อไรคนอภรรยาคนนั้นจะคนก็จะวุ้นคิดว่าทำไมอยากคนยิ่งใหญ่เรื่องว่าเมื่อนาจะวุ้นคิดว่าทำไมอยากคนยิ่งใหญ่ทำจ้าเพราะถ้าดูเรื่องเรื่องที่ข้าลงจากคนนี้นะครับครับบ๊อบันไม่ดีเอ็งเอาไว้ยังไงเจ้าข้าจีเร่ข้าจีเร่เสียงเยาว์ตัวก็เกิดขึ้นอย่างปกติปกติที่จะทำยังไงก็ว่าเยาว์ตัวก็เรื่องงานบ้านยุ่งทำรูนันนิยมให้ปุ๊บปุ๊บตัวอะไรก็ตีทั้งคนเดียวเลยจ้ะยาเจียตัวนั้นไม่ตัวตีนะท่านเรื่องตัววิจารุเชมีนาท่านนั้นมาเจอตัวดีงามเรื่อยลาดีเมนาที่จะกระไรตัวเมนาที่จะกระไรยุคฟ้าดีเมนาจอมมาชอบทำเด็กใส่ดีกระไรว่าจะเป็นอะไรตั้งยุติอันยังไงตั้งยุติอันยังไงสายจ้าก็ตัวตอนแรกามีเรื่องตั้งที่มาตั้งที่อุตส่าห์มาแล้วมีเรื่องที่มีงานน่ารักตั้งตัวเป็นหัวใจวิโนลันที่ละลันที่เอริมาเรื่องที่มีงานตายอย่างมันทำงานตรงนี้ที่อาจารย์จะมีเจ้างานนี้สักครั้งเอริตั้งที่เนี่ยมันยิ่งไปมาดูว่าตั้งที่เป็นแบบที่ตอนนี้อาจารย์มาโมดีตั้งที่นั่นจ้ะ
นั่นเจ้าเลยสาจารย์ที่นี่ไม่ยอมเหรอตอนกลางเอริมานินาบิดกาลันนิจาระรู้ถ้าเกิดนาบิดกาลันนิจาระใช่ไหมถ้าตอนที่กาลันที่นี่น่าสังเกตพอนี้ที่ตอนที่กิจการที่ถ้าตอนที่ไอ้ชั่วโมงนั้นจะไปกูมีสิ่งที่มันจะออกมาแล้วเสียใจด้วยสุดที่กาลันที่ก็ใครจะไปกูใช้สิ่งที่สุดที่เงินกับบิดกาลมันยังรู้จักเรื่องข่าวบอกจริงดิพูดเรื่องการศึกษาสุดไรที่สุดเอ้ยเรื่องอะไรกันเรื่องอะไรกันเรื่องอะไรจริงจริงพูดเรื่องการศึกษาพูดเรื่องการมีสิ่งต่างๆที่คนอยากทำอะไรยินดีมาเรื่องนามเรื่องจับใจที่สุดวุ่นวิจารณ์อีกเยอะคนอาวุธมีกันเนี่ยคนไหนกระไรคนไหนจะอะไรหัวอะไรมันมีอะไรนะที่เจอนาฬิกาเรื่องอะไรจริงจริงรู้สึกว่าเราใช้เรื่องจริงดูได้จริงเนี่ยเราเลยจริงเนี่ยงานบางคนจริงเลยเพราะว่าผมน่าเชื่อเรื่องจริงงานบางอย่างการมองเงินยุคจริงยุคจริงสักตัวนะจริงอ่ะเออแต่ว่าอย่างไรเราเรื่องจริงดูได้จริงใช้มากกว่าสวยงามเลยใช่คนงานโอ้คือว่าใช่เนี่ยตอนกลางวันเลยโตเร็วขึ้นคนงานคนนี้ก็เคยอะไรยิ่งมาเมื่อไหร่ก็มีเงินมีอะไรใช้ดีใช้จับไปยศาดีใจใส่จังเลยอะไรมาดูมันก็เลยมาจากเรื่องยิ่งมาไม่ได้ยังไม่รู้อาบีเดียร์ก็จะมีไอ้ชิ้นนั้นพูดถึงอะไรจ้าชิ้นนั้นก็ใส่จังเลยใช่ชิ้นทั้งนั้นลาบีก็ใส่ใส่เจอจะมีไอ้ชิ้นนั้นคุยอะชิ้นนั้นก็มีอะไรก็จะมีไอ้ชิ้นนั้นคุยถ้าเกิดก็เกิดเรื่องอะไรพูดถึงอะไรแบบจะดีก็กล้าจะมีไอ้ชิ้นนั้นก็ชิ้นนั้นก็คือยกของเก่าเลยสู้ยกอะไรก็ได้เอริกามาเยอะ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 ก็ได้ถ้าเราเชื่อมันสุดก็ยากที่จะได้ตั้งที่เชียงใหม่มองว่าเชียงใหม่มองว่าเป็นตั้งที่เชียงใหม่ก็มองว่าเลยตัวเราเลยยากที่จะคนงานตัวเราตัวที่จะตั้งก็ตัวเราจึงยังสิ่งก็ยากกว่าเชียงใหม่งานที่จะเชียงยากจ้ายากจ้าเราจะเชื่อมันก็ได้ยากจ้าก็จะระบายก็จะมีคนที่บอกคนพวกนี้มาสร้างมาเรียบร้อยแล้วก็เดี๋ยวมีอะไรมาชี้ว่าแล้วก็เดี๋ยวมีอะไรมาชี้ว่าสิ่งที่จะบาบาลุ่มนั่นคือทุกข์มีคนคนพวกนี้ราสุริยังเดี๋ยวมาว่ามาละมาได้ทุกข์เอาแล้วก็เดี๋ยวมีเรื่องนี้อะไรหูนะยาเจ้าเป็นยังไงล่ะสิ่งนี้มาเล็กด้วยไอ้ตัวกำลังเวรนั่นเองนั่นเองว่าลุงเจ้าก็มองไม่ได้สิ่งที่ตัดอีกที่ก็คือก็การที่มีเมื่อวานที่กาลาลาลุการที่ตุนยาจงจ้าที่กาลาอยู่ยามหูด้วยก็อาเด็กก็มีจังหวะเจอเรื่องอะไรแต่ก็ดูบอกคนพวกนั้นว่าเออละคนงานจะจ้าประมาณนั้นมาเจอแล้วแบบว่าเนี่ยเอ็งที่เขาไม่ใช่จ้าที่อาราสันเล็กเลยสุดที่กาละทุกที่เจอวันก็ที่กาละนี่รู้ไหมต้องยังกะนักเจ้ามาป้องมือเจ้าตัวเองตัวเองสุดกะกระจายสุดกระจายเจอโบสุดจ้ารู้บ่เลยสุดจ้าวันก็จะสุดจ้าเลยจังก็ตัวกูบอกเลยสุดที่เลยเออไปจ้าสุดเดไปจ้าสุดกูขันน้ำมารวาจีนได้ปะยะไปจ้าสุดเดยุคยาวยุคเจ้ามาเขาจังเสียชีวิตเลยเพราะตัดชีวิตแต่ย่อมมาทำงานเยอะเลยเพราะจังเสียชีวิตได้เลยก็อุตส่าห์ดัดนะมาชีวะเอาไหมจังชีจังชีก็เลิกไปกันเลยอะไรแบบนั้นคนยังเสียชีวิตเลยแค่จะไม่เสียมือทีนี้ก็นำมือไปชีวิตได้ละจังชีชีวิตได้ละจังชีเลยเพราะจังยังไงก็นั่งไม่ได้ยินสิ่งใดๆจนจิตใจเนี่ยจนสุดจิตเนี่ยนะว่าโอ้ละเรื่องนี้มันเป็นอะไรคนงานตอนกลางวันชอบอะไรมาทุกข์ขันดาบนี่อะไรกันเนี่ยตัวเจ้าบาร์เป็นยังไงคนเดียวนี่อะไรเลยเออยังไงก็สุดจิตนี่จ้าดูแลชีวิตจิตใจสุดแล้วจ้าเราจะเราได้แบบนี้จ้ามีอะไรก็ทั้งอะไรเจอก็ทั้งอะไรดูมีเรื่องเนี่ยมีอะไรสุขกว่าเอาไว้ก็เอาไว้ก็มีสุขกว่าเรามาสุดที่ตรงนี้นะ
วิญญาณของคนในในสิ่งนี้เป็นเรื่องธรรมะหรือขณะเรามาพระเจ้าจำเรื่องนี้สิจามุขณะเรามีมาบุตรบอกว่าถ้าเป็นขณะนี้เราได้สุราได้ชีนะพระเบิกบานนั้นนั้นเนี่ยเบิกบานเจ็ดรูขณะอาจารย์ขณะฟาเลี่ยเจ็ดสิ่งเดียวสุรานี้เลยว่าเอริงานเลิกดีนี่หรอคนงาปกุมาชุดเด็ดดีนี่น่าบอกว่าขณะเดียวที่เด็กมาเรื่องชุดเด็ดดีนี่นะชุดเด็ดมาเรื่องชุดเด็ดดีนี่นะนี่นะกันเด็กที่กำลังจีบันยาอะไรสักมูกอย่างนี้ยังเป็นเด็กนี่นะว่าเราจะยังไงมูกอะไรเอ็งดารุณีมูนีเนี่ยที่ดีกันนะโอ้ดาริยาเยาว์เดียวนั่นเดียวเลยก็เดียวก็เดียวอะไรสิ่งที่สิ่งทุกข์ก็ยังไม่ได้ทุกข์เดียวสุจีบาลาเลยทุกข์ปัญชาทุกข์เดียวสิ่งที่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 ဒါနဲ့ပြန်ပြီးဆက်လို့ဒီကလာဒီအတွင်းကံတာပဲပြန်ကြည့်ပြန်တာပေါ့ခါပဲဒီကကျိုးဘောဒီကကျွတ်ကျွတ်ဒီမင်းကျွတ်ကျွတ်ဒီမင်းကျွတ်ကျွတ်ဆိုင်ဒုက္ခဒုစရာဆုံးရဲ့ဆိုင်ကျွတ်ကျွတ်ဆုံးညာဒီလိုနဲ့ကလူးမဲ့ရသည်ကျစ်စစ်ကပုဂ္ဂိုလ်ဖြစ်ဆိုရမပါဘူးလို့မှတ်ပါသိမလားဆိုရမပါဘူးလို့နိဗ္ဗာန်ရတာကဖြင့်ကျစ်စစ်ကပုဂ္ဂိုလ်နဲ့ဘုရားကရှိပြန်တဲ့တရားရမှဒီဘုရင်ဆိုသာဆရာဗာမကြီးရမယ်တပတ်ပါဆရာငါတော့မရတာဘယ်လိုပါလို့ကျစ်စေကဗုဒ္ဓဆိုတာရယ်ဖရာရယ်ဒီမြောက်တာဆရာမပါဘူးနဲ့ဘုရားမဟုတ်ရမယ်ကျန်တဲ့ပုဂ္ဂိုလ်တွေမရနိုင်ဘူးသုံးချက်သိချက်အဘိဓိကရတော့ဆိုတာဆရာပါသေးတယ်ဒီမက်ကတိရသတိဆရာရှိတော့ပြောပေးမယ်ဆရာမဟုတ်ပါဘူးနမူနာပြတဲ့သဘောလို့အဲ့ဒီကနေခန္ဓာငြံဆက်ပြီးယူလိုက်တာပဲ။ဒါနဲ့ရဟန္တာကျေတိတ္ထဂါဗုဒ္ဓဖြစ်ပြီးဒီကလာသွား။သွားတော့သုခဂါဗုဒ္ဓလည်းသုံးတန်းတိုင်းနာမှုတိုင်းသွားနေလိုက်တာပဲ။ဒါကရောင်းတော့တရားရဟန္တာဖြစ်တာဒီတရားကြောက်ကြနေလို့ဆိုတာသိလား။အတူတူပေါ်ကျန်းလာကြ။ဘုရားကတော့ဒါဖြစ်သွား။ကြောက်ကြငါးပါးဝင်ကံကုန်ပြီးတော့ငယ်ရဲငဲနေတာပဲ။သဘောကျလား။အာရုံကောင်းမှုတို့တင်နေရမြန်ကအရင်ကကြောက်လည်းမြောက်ဒီကလာခေါင်းရောက်သွားတာကသာနကဒီတခါတို့ကဖြစ်သွားပြီသဘောကျအဲ့တော့ဝရမတွေဘရုကိုကြီးရမလဲလို့ပြောလို့ရှိရင်ယခုချိန်မှာပြန်သာနကလည်းကြီးရပါလေအာဒါပြန်ဘုရားရှိသူဣဇ္ဇတာကိုပြန်ရှိကြပါလို့ပြောလိုက်နော်အနာဂတ်ကိုသတိကြပူလက်သတိကြအေးအပူပြောက်ကိုအေးရလာအေးပြောက်ကိုအပူရလာအင်းအေးတဲ့ကံစုပ်အပူရအသက်ခတ်တို့ဒီလိုမျိုးလဲအဲ့တော့ဖောက်ပြန်ကြည့်ရှင်နေတဲ့ဘောတွေမပြောလိုက်အင်းခန္ဓာကိုယ်ရဲ့တခါတည်းပြုတ်လိုက်နေနိုင်တယ်ကောင်းမရှိဘူးအင်းလမ်းသွားတာလမ်းလုံးနဲ့ဆုပ်အင်းရလိုက်တဲ့ကံမျိုးကိုလိုက်လိုက်နေတာလားဟုတ်တယ်ပြောလို့အငြင်းရောက်တာအငြင်းရောက်တဲ့အလုပ်တခါပေါ်လာဒါရီဘာမျိုးတကားလည်းမင်းမနဲ့ပြောကြ။အဲ့ဒါလည်းမင်းတို့ကအော်ရုပ်တယ်လည်းဒီလိုကြောင်းပါလား။ရုပ်ကြောင်းကြတော့လည်းစိတ်ကလည်းကြောင်းပါလား။လူတွေလည်းစိတ်ကြီး၊ဉာဏ်တွေလည်းစိတ်ကြီး။စိတ်ကမင်းများလည်းရုပ်ကမင်းများဆိုရတာကလူတွေလည်းစိတ်ဆုပ်ပြီးမှဉာဏ်တွေစိတ်ပေါ်တာ။အဲ့ဒါငံတော့ကလည်းဖြစ်ကြတယ်။ရုပ်တက်ကအဲ့ဒီဖြစ်ကြတဲ့ဉာဏ်ပါဉာဏ်ခေါ်ကြ။အဲဒီမကပြတ်တယ်သိတာလေမြင်တိုင်းမြင်တာဗုဒ္ဓဘာသာတွေအတွင်းပြစ်ရှိတော့လေညာလဲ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 ရှိပြကြသူ့လေအတွင်းပြစ်ရှိတာမြင်လို့ရှိရင်ဗာညာရဝဒဥဒ္ဒဉာဏ်ရလို့ရှိရင်ဗုဒ္ဓဘာသာတွေကမှတ်လိုက်ဆိုတော့ဒုတိယဖြစ်သွားပြီဒီဘုရားနှုတ်ဆက်မှာသိကြတယ်ဒီဘုရားတန်ရာသက္ကံသုံးမှာဒုပဲသုံးချက်သိကြပါဗုဒ္ဓဘာသာဉာဏ်ရနော်ရတ္တဝိဇ္ဇဉာဏ်ရသေးကြလားမြေတဲ့ပုဂ္ဂိုလ်ဒီမွေတရားနိုင်လို့ဆိုတော့ဆုံးဖြတ်ချက်ချပါကံရတ္တဝိဇ္ဇဉာဏ်ကနေဒီကဓမ္မလေးသိတဲ့ဒီဒီသူတဲ့ကိုယ်ကိုပဲသိပါများမဟုတ်ဆိုတော့မြေပင်နဲ့ညာလာရမှာမလားဘူးလားအဲအဲ့ဒီကမြေပင်နဲ့ညာလာပြီးကြလားဓမ္မလေး
โอ้กูจิเนี่ยล่ะบาจิเนี่ยล่ะตรงนี้กูอ่ะกูเวรันจิแล้วขณะขณะเจ็บซี้ผอกเปลี่ยนเลยล่ะจิอ่ะทุกข์จิเนี่ยนำไปจิไล่ต่อยกขึ้นจิไล่ทุกข์จิจิเนี่ยโอ้ถ้าเช่นที่เค้ามาငါလည်းမဟုတ်ဘူးလည်းမဟုတ်ကောင်းတာလည်းမဟုတ်ဘူးဘာမှလည်းမဟုတ်ဘူးဒုက္ခသက်သက်ဆိုင်ရှိတယ်လို့ကိုဉာဏ်နဲ့ဆိုဆုံးဖြတ်ချက်ဆက်ကိုကဆက်ကြံလို့ဆိုကိုကပြောတာတန်ဆက်တယ်ဟောဒုက္ခလည်းပြီးပြမယ်လို့ရှင်ကိုဉာဏ်ကဘယ်လိုဆုံးဖြတ်ချက်ဆက်ဒုက္ခကြီးပဲလို့ဆုံးဖြတ်ချက်ဆက်လို့ရှင်အဲ့ဒါဒုက္ခပိုင်းခြားတယ်များတဘောကြဘာညာခေါ်ကြဒုက္ခသင်္ကြရဉာဏ်ဆိုတော့ရှင်းတ်တယ်အဲဒီဒုက္ခသင်္ကြရဉာဏ်ဟာမှတ်လို့ဆိုတော့မင်းညာတယ်ဒုက္ခသင်္ကြရဉာဏ်ဒုက္ခရောပဉ္စရတဲ့သူရောဒုက္ခဆုတ်တဲ့ဉာဏ်မှာမြဲရဆိုတော့နိဗ္ဗာန်ဝင်လာအဲဒါနိဗ္ဗာန်မြင်တဲ့ဉာဏ်လည်းပါညာအာဒုက္ခသင်္ကြရဉာဏ်ရဲ့ဒီဉာဏ်နိဗ္ဗာန်မြင်တယ်အင်းသံဃာခရီးဆုံးအောင်လို့ခရီးရဲ့တဏှာတွေတတ်တာကိုသဘောကြ။အင်းယခုဥပ္ပေရဏရမဏ။ဒါဖြင့်မဉ္ဇဏ်ရဲ့အပန်းစွာခံရတဲ့ဒုက္ခသစ္စာရဲ့ခုနဒုက္ခဆိုးကိုပေါ်လာတဲ့ညီရတာသစ္စာရဲ့နောက်ကဆုတ်တဲ့သမုဒိယသစ္စာရဲ့ဆိုတော့ကြောင်နဲ့လေးချက်ချက်။မဖြစ်ဘူးလား။အဲဒီလိုဖြစ်သွားတော့လေးကလာဖြစ်တဲ့ပြည့်စုံတဲ့ဒုက္ခဖြစ်။သဘောကြ။အဲဒီလိုလည်းပြည့်စုံတဲ့ဒုက္ခဖြစ်ပြီးတာကသူနာမူလိုက်ကြကြွသွားတယ်လို့မှတ်လိုက်ကနကအပုဟိကဘုရားဆုဆုနန္ဒမူလံကြွားသွားပြီဒီကကျေရရလူသူလို့ပြောရဘူးသမားတော်ကဘုရားရဲ့ကောင်းကျိုးတကယ်ကြီးတာလဲဒီစိတ်သာကြွားနေကျိုးစိတ်ကြီးရကြောင်းကြရဘူးအခြားသူတွေကဒီကကျေရလူသူပေါ်ရကျေရကျေသူကကွာမပြောကြနဲ့ဒီသင်နဲ့ဆွေးရကြီးရအမှန်ဒီပင်နဲ့ဆက်ရမှာမဟုတ်ဘူးဒီပင်ကနိဗ္ဗာန်ကိုမလို့ဒီပင်ကဒီပင်ကြောင့်ဆက်နေတာရံပြည့်နေတာနဲ့ဒီလိုပဲနိဗ္ဗာန်ကိုနဲ့ဒီဟာနဲ့ရံပြည့်နေတာနဲ့ဒီလိုပဲဒီလိုဖြစ်ကျင်လာဦးလို့ခရီးပြလိုက်ပါရဲ့နိဗ္ဗာန်ကိုပြီးမှရင်မဲကအိမ်နာမှာအိုရာရီကျေရာရီပြတ်တာရီကျေရာရီကျေရာရီကျေရာရီရာဇေဘလောက်နာများနေဘူးဘယ်တော့မှကြာရခန္ဓာကိုယ်ခန္ဓာသူတို့ဉာဏ်တို့ခန္ဓာပြန်လဲတယ်ဆိုတော့ဒီတိတ္တကဗုဒ္ဓအလောင်းတွေဟုတ်ဘုရားအလောင်းတွေဟုတ်တယ်ဆိုရယ်ခင်ဗျားတို့ဒီလိုမျိုးပြည့်နေဆရာမရှိတော့တခါမှမရှိဘူးဒီရောက်ဆိုတော့ဒီမျိုးပြည့်တဲ့အတွက်ရှိသေးပါဟောသူတို့ဒီမှာအာဒီဒီကားတဲ့ဆရာရှင်ယုဒမမောဖောက်ပြန်ဖြစ်ပြီလားမိရာကမျိုးပြည့်ကရင်မိရာကမျိုးပြည့်ရောရောရာကမျိုးပြည့်ရှိဖို့ဘာကြောင့်လဲလဲကအကျုပ်ကမလို့ဘူးလားဒီကံကကြီးရတော့ဒီလိုရမလို့ဘူးလားအဲဒီလိုပြန်ကြည့်နေအောင်ကြည့်ကြပါဆိုတာကိုလည်းအခုပဲပြောခဲ့တယ်ခင်ဗျားတို့ဒီလိုသတိပေးမဲ့လူမရှိဘူးဆိုရင်မနှိုက်ဘူးခင်ဗျားတို့ဆရာကျင်းတို့ကိုရတဲ့သူကောင်းမဟုတ်ဘူးဆရာကျင်းကိုရတာကဘုရားနဲ့သုတ်ကဗုဒ္ဓသဘောကျအဲ့ဒါတော့ဆရာကျင်းတို့မရမဲ့ပုဂ္ဂိုလ်တွေမျိုးဆရာမြည်သိနေတယ်ဆရာလည်းရှင်းတ်ဖို့ကောင်းပါလားသဘောကျဒါနဲ့နာမူလိုက်ကြသူတို့အဲ့ဒီသင်္ခါရကသုခေကဗုဒ္ဓသုခေကဓမ္မအယောနဆယ်လိုက်ပေါ့ဗျာဒါနဲ့သုခေကဗုဒ္ဓကနာမူလိုက်မှမင်းရဲ့ကျွန်းတို့သံဃာကသူ့ငါကျိုးတာစုံရင်းရုပ်သိမ်းတော့အမတန်ဟောကြံတဲ့သူကြီးနဲ့ဇုံကြီးကဘာမှကြောင်ရမှုတောင်းတာမှုဆိုတဲ့ကိစ္စအစဉ်ဆုံးအနုဘောရရရှိသေးတယ်။အမှန်တမ်းသာပေါ့ဗျာ။အဲဒီကျန်တဲ့ကိစ္စကလည်းနေတော့လေ။တွားသူတွားပဲလာပေါ်လာဘက်ကဖြစ်နေတဲ့သူအယိမ်မတွားသီးရ။ဟောသူကကြောက်ကြနေတာငါမပြန်မတင်လို့ရှင်ရှင်တင်လို့လူရှိမှာပုံ။အဲ့ဒါဘုရားလောင်းကြ။ဘုရားလောင်းကိုပြေပြင်းရမှာကဓမ္မတွေလွယ်တဲ့အကြောင်းမဟုတ်ပါဘူး။ဘုရားလံကိုကိုယ်တိုင်မှာကျင့်လို့ရဆိုတာကဓမ္မတွေမှတ်ထားပါ။ဒါနဲ့သူကအင်းအသက်ပြည့်တယ်။အင်းငါလည်းဆက်ဆက်လိုက်ရှိပြီ။သူလည်းဆက်ဆက်ရှိနေကြ။ဒုက္ခမှာကျင့်။ဘုရားမကတာကင်းကရလောက်ပလားလို့ဘုရားနဲ့အပေါင်းရင်နဲ့ကြည့်လိုက်။အာသတ်တော်မှာဒီကအူဆက်ဆက်နေလောက်ကျင့်။နားနေနေဆိုရင်ရမယ်။ငါတရားကြွားသူကလည်းဟောရလို့ကျင့်ကျင့်
အင်းဒါရမေရကြပါပဲဆိုပြီးမိတ်ဆွေပြန်မို့ဒါရကျော်တော့ဒါတိုက်တော့ပရိယဘုရားတရားဟောဖို့ပရိယဟောက်ဆုံးရှိပြီနော်20ရာခုဒီကဘုရားပြည့်တော့ဟောက်ဆုံးရှိတဲ့ခါကျမှသူ့တရားကိုအရှင်မျိုးကိုဟောနိုင်တယ်နော်သူကဟောမယ်ဆိုရင်မောင်းထုတ်ပါရင်မှလားရမယ်နဲ့သင်လားငါကရင်ကာမဂုဏ်တွေကမှန်ချက်ဒီကလာပေါ့ဗျာဒါနဲ့ဒီကသင်္ခါရတဲ့ဘုရားလည်းသာဆုံးဆောင်နေတောင်းဒီဒီကလာနေတာတရားကျေသရိယာ။အော်ငါဘယ်လိုမျိုးရှင်ရင်ဖြစ်လာပါလိမ့်မလို့။အဲ့ဒီကမှသိနေ။သင်္ခါရကကြောတော့ကြောနေတာကိုဘယ်နဲ့ကြွဖြစ်လာတာကိုပြန်မတွေးပါဘူး။ဘယ်သူနဲ့အတူတူလာလို့ဆိုရလည်းမတွေးဘူး။ဘလောက်ငါးပါးရံကိုမြူးပြတ်မိုက်ချက်လွန်နေတယ်ဆိုတာကတရားကျေတို့တရားစိုက်တို့ရင်းနေတယ်ဘုရား။သူတည်းချင်းသရုပ်ကုန်ရအဲ့ဒီဆောက်ဆယ်ရှိမှဒီကျင်းနေအရင်ကမင်းသားကဆောက်ဆယ်ရှိမှကျင်းနေငါပဲလို့ရှင်ရှင်ဖြစ်လာပါလေကတော့ဩငါတို့ကလည်းပြည်သောသင်္ခါသင်္ခါသင်္ခါကပြန်လာကြောက်ကြတဲ့ကငါနဲ့ကောင်းကနာပြည်နေတာပါလားဆိုပြီးအဲ့ဒီကြမှာငါတည်းချင်းပေးဘုခါဘယ်ညာနေပါလို့မလို့ခိုးတော့ကလောက်တောင်မဆန်းနိုင်ဘူးကြငါပါရင်ကောင်းကုန်မွေးလိုက်တဲ့ဖြစ်ချင်းတခါတော့ကြောက်ကြလိုက်တဲ့ဖြစ်ချင်းဟမ်အဲ့လိုတော့လည်းမခေါ်ပေါ်ရတယ်။ဘုရားလည်းမခေါ်တာအကျိုးကိုတော်တော်သာပုံမှာပါပဲ။သိမလားရကျ။တော်တော်နဲ့လေတဲ့သူကလည်းသတိရတော့တန်းကြီးတကယ်လုံးကြောင်ရက်မောင်းခတ်တယ်။တော့ငါ့ဥတ္တမရှင်သောနကအတန်းနဲ့ဆက်ကောကျက်။ဗရင်ကိုမဟုတ်ရှင်ဆုံးဝေပြာရည်ရင်ဟေးမဖြစ်။ကိုယ်ရင်လက်ထက်လိုက်ကြည့်ပြနိုင်လို့တထောင်ပြီးမယ်။ဘုရားစာရေးကြောင်ရက်တန်းအဲ့ဒီကောင်းတဲ့အချိန်ကဟောကပြောတဲ့အချိန်ကလည်းဒကာတော်တို့ဒကာကျော်တို့အချိန်တိုက်ဘဝပုဂ္ဂိုလ်ကလည်းဒကာလည်းဘုရားတန်ကြီးယုံမှတဲ့တန်ကြီးလာပြီးဥယျာဉ်ထဲမှာစိတ်ကြံတော့လာတာပေါ့ဗျာလာတဲ့ချိန်မှာခဏကဒီကျမ်းစာကမ်းထားတဲ့ကလေးကဒီကျမ်းစာဖတ်ပြီးကြတာလည်းတော့အော်ငါလွန်ဆက်တဲ့ကျော်ညာပဲဆိုပြီးကလေးလေးမင်းပါရှင်ကတော့အာရှင်ကငါဗျာသူ့မိတ်ဆွေတင်ရောက်ရှားဖို့ရကျော်ညာကလေးမှာပဲဘယ်ပိုက်ဆံกว่าအော်ဒေါနကဆိုတဲ့ပုဂ္ဂိုလ်ဗရင်ကိုနိုင်တဲ့ကိုရင်ကြနိုင်တဲ့ခေါင်းတွေသူကြီးကလည်းဒီကြံရည်တွေတကယ်မင်းတော်ပြောပြီးกว่าဒေါနကကိုဗရင်နဲ့ပြေးနိုင်ပါတယ်ဟောဒီဥယျာဉ်ထဲမှာလို့ကိုရင်နဲ့မင်းလိုက်ပို့ခိုင်းလို့ရှင်လိုက်ပို့လိုက်နာနဲ့တွေ့ပါလိမ့်မယ်အဲ့တော့မင်းဖောက်တရားရမင်းတော်ပြောခင်ဗျာဒီခေါ်ရတယ်တော့ပြောလိုက်တာပြောရတာကိုရဒါနဲ့ဒါဒီကွာကရောဂါကကလေးတွေအကြောပြောတဲ့ကံကိုတန်းကြရတဲ့ပုဂ္ဂိုလ်ရှင်ကနေလုံးအမှန်တည်းဆုံးမှန်နဲ့လာဝီကိုကဒီမျက်မှောက်နိုင်မဲ့သင်္ကေတဆိုတော့တာဝီကိုရောစစ်တယ်ဘုရားရှင်ကမဟာရကံလည်းမဟာရကံလည်းအစာစုစုနဲ့လောကထုံးဆောင်နေကြည့်ဆိုသူကလည်းဟောဘုရားမင်းတရားမအောင်ကြဘုရားကလည်းဟောတရားဟောလားဘုရားကလည်းဟောတာနော်ဘဝလုံးဉာဏ်မင်းသားကိုသံဃာကုသေသာဘုရားကဟောတာလို့ဆိုတာမှတ်ထားလို့ကျမ်းပါ။ဏိပတ်တမလာရာကဏိပတ်တမလာရာကနောက်မှလည်းစကားကိုပြောပေးမယ်။နောက်တဲ့တော်ရေရေလုံးသားတွေကအာဘိဓိတ်ကိုဆိုတာကုသေခြင်းလို့ကဘဝရအစအဆုံးရောက်တာသိဆိုးရုံနဲ့ဒါနဲ့ဟောလို့ဘဝရရေမင်းမင်းသားကံကလေးတို့ရောညာဘိဓိတ်ကိုငန်းကိုင်းနေကြတော့ဘယ်ဆိုဘယ်ညမှမကြောက်ကြောက်ကြရမရှိဘူးကွာဘယ်ရောမှသုတ်ကောင်းတာလေအုပ်ကျန်တာလေဒါနဲ့ကြီးလေကဖောင်းရတယ်ခေါ်တယ်တပည့်ကငန်းကိုင်းနေမျိုးကဒကာဓမ္မတော်ပြည့်တော်ကဘုရားလာသူတခေါ်တော်ကညာတွေကနှုတ်ဆက်ကြအကြောင်းရှိသေးတယ်ဘုရားကရောဆုတ်ဆုတ်ပြတ်တဲ့ဆိတ်ခါသူစက်ခါသူရှိနေကြတာဆယ်ကောင်းမှုတပည့်ကရောလည်းငန်းကထားပေးနေတဲ့နေရာကိုဆယ်ရက်သူကြီးကထားကြတယ်ဒါကြောင့်ဘုရားဆန်းလာတယ်ဆိုရတယ်ဘုရားနားတော့ဖောင်းနေတယ်ယူနားကသင်္ကေတဘုရားကနားမကြအဲဒီကလေးခေါ်တယ်နောက်ဘုရားကလည်းမပြောနာကဘုရားရဲ့ဆံကြီးကြီးတွေနဲ့လမ်းသာရဆိုင်တဲ့မြည်တယ်မှာလည်းမဆိုးရဘုတ်ကောက်မှာလည်းမဆိုးညာဘူးကွာမင်းလည်းသရဘောရှိတဲ့သူသွားတဲ့ဆံကသရဘောမရှိတဲ့မြတ်သရဘောဆိုကြတဲ့ကံလက်ခံတာပဲဘုရားကလမ်းတော်ကြီးကလမ်းတော်ကြီးကလမ်းနဲ့ဆံလက်ခံတာပဲဒီမှာဒါဝိမေယံရဲ့သူသူကြတော့ကွာသူငယ်သူပြန်ကြည့်ပါကွာယူရမျိုးရနေတော့အင်းမျိုးရနေတော့ဘာသာသမီးကတော့ဆက်လို့မယ်ဆိုတော့တို့ကိုသိပါဘူးကွာသင်္ကန်းအေးကြမ်းတော့ကွာဘုရားတော်ဘုရားကောင်းတော့ရံကအင်းအေးကြမ်းတော့ဆိုတော့အကျောင်းဟောတာ
ตบอกว่าโอ้ยโหละทีนี้นะตะวันลงนี่แม่เล่นนี่แต่ตัวขึ้นนี่ก็ธรรมะเลยคุณยาเข้าได้นะดิฮะเด้ทุกอย่างเด้อยังไงมาก็ไม่รู้ฮอดล้างนี่ขึ้นมากันยังไงไม่รู้ยังทําได้ยังฮอดล้างก็ไม่รู้ฮอดคือกระดิ่งแม่ละบางทีก็ดีกระดิ่งก็ยังไม่รู้ดีเออเนี่ยบางทีทําไม่ได้ဒီလိုရောင်းနေကြတော့ရောင်းနေလေဒီလိုကြည့်နေကြအောင်ကောင်းတယ်ဟောတဲ့ဥစ္စာတော့ဒီလိုကရောင်းလိုက်တော့ဒီကွာဒီကွာနဲ့ဘာဆိုင်လဲကြောရောက်ကြရောင်းနေပြီလားပြင်လားဒီရောင်းနေတော့ဆိုတော့အရာရောင်းရောင်းနေတယ်သုံးဖို့ဆိုတော့ဘယ်လိုရောင်းနေလဲအရာရောင်းရောင်းနေတယ်ဆိုတာမကိုးကြဘူးလားဒါနဲ့ဝိသုကဗုဒ္ဓကဆက်တယ်ဗျဝိသုကဗုဒ္ဓဆိုတာဘုရားအနာသူပဲရှိတာပဲဗျအမှန်ပါဘူးဒီလိုဒီဆက်တဲ့ပုဂ္ဂိုလ်ပဲဥစ္စာလေးကကိုယ်တိုင်သိဆွမ်းသာရောင်းတဲ့ပုဂ္ဂိုလ်ကြီးရှိပါလေရောင်းမှာဖြစ်တာဝိသုကဗုဒ္ဓဖြစ်တာဟမ်ကိုယ်ဖြစ်တဲ့ပုဂ္ဂိုလ်ကဟောတဲ့ဆရာကသူမျိုးဆံကြီးပြောတာဒါနဲ့ဟောရင်တဲ့ကိုယ်ကမဆုံးလို့ရှိရင်ဘုရားတော်ဆက်ပြောတာဟုတ်ကဲ့မပြောရင်ဟောအစားလည်းမလိုညီလည်းမလိုဝိပယ်ရှိပြီးသွားမှာတက်တက်လုံးသွားမှာဒီမှာတန်ကောင်းကြောင်းနဲ့ခဏပေါ့အဲ့ဒီလိုကယူတဲ့ဆံပေကြီးကသူ့သွားတယ်လို့ရှင်းလိုက်တော့ဒီစီစီစီတွေကတော့ယူရတဲ့ဆံပေကြီးများသွားတော့ဆံပေကြီးကဆံဝါကိုရောက်သွားဆံဝါဆိုတာကအဝါဆိုတော့ဒကာရမကြီးမှတ်ထားတယ်ဟိုဘက်ကမြန်မာပြည်တော့မြန်မာပြည်အဝါဆိုမြန်မာပြည်တော့အလဲဆိုလို့မြန်မာတော့သဘောကျဆံဝါရောက်ခါရှိသေးတော့မြန်မာပြည်ကငါရောဆံပေကြီးဘာလို့ဒီပြန်မယ်ဆိုလို့ရှိရင်သူသူလို့ပြောတယ်။ဟုတ်တယ်သူအာသာကဒီလိုမဟုတ်ဘူး။တက်တော့လဲဒါလည်းမဟုတ်ဘူးအသာဆံ။ရေစားလို့ပြန်အေးတတ်။ရေမျိုးတော့တာကြီးမဟုတ်ဘူး။ငါရောဆံပေကြီးလည်းအားကျလိုက်တာပဲဆိုပြီးကြတာဒကာကျော်တော့ဒကာကျော်တော့ဆံပေကိုဆူးသွား။ပြန်မလို့ရဆံကိုဆူးသွားမယ်။ဟုတ်တယ်သူစက်နေတာမကြမ်းနေသူအာဇာနဲ့ဒီလိုလေသူဆံကနဲ့ဒီမှာငန်ကြီးကဒီသိစိတ်ကြီးနဲ့ဒီရင်းနေတာရှင်ဒီကလာလိုက်ဒီကလာသွားလိုက်တော့သင်္ကန်းအလေရောက်ပါအလေရောက်တဲ့ခါကျတော့ကတွေကများပြားတော့ဘယ်ကြသင်္ကန်းဆိုတော့ဒီလိုပြက်လာတာကဒီလိုရောလက်ပြက်လာတာပဲအဲဒီလိုလိုရောက်ကြတဲ့ခါသင်္ကန်းဆိုတော့ငါကြီးလေဟုတ်လားဒီကောင်ကြီးကျော်လေမရှိသေးဘူးလားအဲ့ဒါလည်းဆင်းရဲကြီးကခေါ်ကြဆွာကြတော့ဒကာရမတို့ဆင်းရဲကြီးကစာပတ်ပြစ်တယ်လည်းခုံးဟုတ်ပြီလို့လည်းယူတော့မှအရေးတွေကမြုပ်ပုံတော့ဘာကြံသေးအဲ့ဒီဖတ်ပြန်တာကိုပြီးရဖတ်ပြန်ဖတ်ပြန်တော့တိုင်ပြန်လိုက်ကြတယ်ကမ်းမနေလမ်းမှာမြောက်ပြန်လိုက်ကြဆင်းရဲကြီးကအခုပြန်လိုက်ကြတယ်ကမ်းမနေလမ်းမှာအနောက်ပြန်လိုက်ကြကြာတော့နားကြာတာမရှိဒါနဲ့သူလည်းအတံကြီးပြီးလာသေးကြလားငန့်ဒီကြလားဘယ်မှမပြန်နိုင်တော့ဘူးရေတော့ကြာကြာရဲ့ခန္ဓာဆိုငါလုံးငန်းစားတယ်သူလည်းငါလုံးငန်းအစာဟာရဖြစ်တယ်သဘောကျဘယ်မှပြန်ပြီးပြီးသူတွေပြည့်စည်းကြတယ်ပြည့်စည်းရပါလိမ့်မယ်လို့မျိုးလို့ရှင်းပြန်လို့လည်းဆင်းရမပြန်လို့ဖတ်ဘယ်လိုမှတ်တယ်ပြန်မလားသင်္ဃာရောက်နေတော့ကျန်လိုက်ရင်လွတ်ပါတယ်။ကျန်လို့လည်းမြင်ရသက်တယ်လို့လည်းမြင်ရ။မြင်ရမှဒုနာမှာပဲ။ဟုတ်ကဲ့လား။အခုတော့ကျန်းမြင်နိုင်ရင်ကြာမှာဟောသင်္ဃာအလေရောက်မှသူအကြောက်ဆိုပြီးရတယ်ပိတ်ပြီးဒီငါးလုံးကနေစားတော့ကျွန်တော်မှရှာမတွေ့တော့မှထပြန်လာလို့ပြ။အဲ့တော့ဒီကဆုံးဆုံးနည်းနဲ့ရောက်ရတယ်။ဒါပေမဲ့အကြောက်ဆုံးကြီးပဲဆိုဒုက္ခရောက်သင်္ကေတရအစအဆုံးစူးစူးစူးပြီးမှလိုက်သွားတော့ဘယ်ဗာရမရစူးမှစူးသေဘောဝင်ပြောမလားဘာဖြစ်သွားလဲသေဘောဝင်ရတယ်ဆိုတာဘောကြအဲဘယ်လိုလဲသေဘောဝင်ပါလဲဆိုတော့ပြန်နိုင်တဲ့သင်္ကေတရရောက်စီခါတော့မပြန်ဘူးဒါပြန်အခုဆိုသင်္ကေတကပြန်စီရောက်တဲ့စူးလို့ပဲသာဓမီကူကသိစိတ်ဆက်ရနာရုံနဲ့ငံခဲဆွဲပြီးစွန့်ဖို့ဆိုလေ။သဘောကျ။ဒါရင်နဲ့ငံခဲဆွဲရ
ဘာသာမင်းသူသားဥစ္စာရဲ့ဓမ္မအရင်းနဲ့ဒါလည်းကငြင်းလို့ဖော်ရမယ်ဒါရင်ကငါ့ဥစ္စာမျိုးဘူးတဲ့ကမိစ္ဆာဒုက္ခမတ္တတွေပဲလို့ခင်ဗျားတို့ကိုယ်ရေးကိုယ်ချဖို့သူ့ကိုထားတာပေါ့ငြင်းနဲ့ထားပြီးတဏှာနဲ့ဆက်ထားလိုက်တဏှာဆက်ထားလိုက်ကြည့်ပါလေကြည့်ပါလေလက်ခံလို့စားဖို့တော့ကြည့်ပါတော့ညနေကျခါလိုက်တော့ကြည့်တော့ကြောင့်အတိကြည့်ပါလို့ဆိုပြီးအမိုက်ပေါ်လာသေးရဲ့ဒီလိုကိစ္စကညံဖြတ်ဆုံးရောက်ပြီဆိုတာပဲသဘောကျတယ်ကျန်တာမယ်လို့ပြောတာကညံနဲ့ပြောရမယ်လို့ပြောနေပြီဟုတ်ကဲ့ကျွန်တော်ရောပြီးတော့ငါပါနဲ့ငါပါနဲ့လုပ်နေတယ်ငါကသူသွားနေတော့ကျွန်တော်လည်းသူ့ရဲ့သူ့ရဲ့ကောင်းနေတယ်ကွာအင်းကျွန်တော်လည်းပြောရတာလေအမျိုးလာတဲ့သံပါဘူးနဲ့ငွေကြီးကလည်းသံပါဘူးနဲ့ကိုယ်ကလည်းမိုက်ဆဲနေသူငယ်ကြီးကိုရှိမှမဖြစ်လို့စီးနေရတာကိုသံပါဘူးနဲ့အဲဒီကောင်ကလန့်ပြန်ခပြန်ပြီးငားလိုက်ငားလိုက်ဆိုလို့ပုတ်ယူရပြီးအကုန်မြုပ်တယ်မှာခပြန်တော့ဒီကြီးလဲဒီဘက်ရောဒီမှာတော့လည်းငားတယ်လို့တော့ပြောရအခုပါလို့ညာရမ်းနေတာအရာလုံးနေနဲ့ဘယ်လိုမှရုပ်လိုသာသူပြောနေရောင်းတာပဲ။သဘောကျလား။အခုရောင်းနေတာဒီပါလေ။တရားတော်နှုတ်ရှိတယ်။ဘယ်နှကတော့နော်။အခုကြီးနိုင်နေပြတဲ့ဟာလေးကလား။သဘောဆိုတော့နှစ်ပုတ်မရှိဘူး။ဒါနဲ့အရင်ကတရားနာတယ်နဲ့ပထမတရားလုံးသူကကြံတန်လို့လေကိုယ်နဲ့မဆိုင်ဘူး။ဒီလိုရတာကငါကငါငါဒီကလာနေရတယ်သူစိတ်ကမဝင်စား။အော်ငါဒီကပြရမှာလားလို့ဆိုတော့တောင်းရမလားဘူး။ဒါရမရေပေါ်ရောင်းနေတယ်ဆိုတော့ရုပ်ရှင်နဲ့လုံးနေတော့ကအဲငါဘယ်တော့မှလဲ။ဘာရဘယ်မှာပုံဆုံးကြတော့ဘန္ဓကဆိုတော့သူစိတ်ကပုံတယ်ကဒကာကြီးတဲ့ဒကာကြီးဟောတာလေတရားနှစ်ပုတ်ရှိတယ်။နှစ်ခါကြည့်ပြီးဆုံးရတာ။သုံးလားသုံးမယ်ငါမရရောက်ဘူး။အင်းလို့ကျော်ဒီလိုကလည်းသုံးလားသုံးမယ်ပါလေ။ငါမရရောက်လို့မဲကွာတယ်မတော်ဘူး။ဘုရားဓမ္မတွေသဘောပေါက်။ဘယ်လိုဒီကဥပဒေဆံကြီးကဆံမီးရဥက္ကံကြီးဆိုတော့တုံးတော့ဘုရားသုံးမယ်နှခါကသုံးမသုံးလားသုံးမယ်နဲ့ကိုယ်ပြန်ပြီးကလာခင်ဗျားတို့စိတ်လံထိုးလို့မယ်ဆိုတော့ကြားကျင်းမှုတွေလို့နန်းကောင်လေးဒီနှခါကနန်းကောင်နဲ့တုံးကပြောတဲ့လူကလူမိုက်ဆိုတာလားဘုမကကလာကုရကဆုံးမနဲ့နှခါကဆုံးမသုံးတာမဆုံးမပါနဲ့တုံးကဆုံးမရင်ဆုံးမတယ်လူကလူမိုက်တပည့်ကြအဲ့ဒါကလည်းတပည့်ကပြောနေတယ်လေလုံးနေတယ်ခင်ဗျားတို့တပည့်ကဘယ်ကြည့်မှုဒီထဲကဟင်ဘယ်မျိုးကလားတပည့်ကပြောနေတယ်ဆိုတော့လူမိုက်ဆိုတဲ့ဘုရားပေါ်နေတယ်ဒီကိစ္စကတော့ကနှခေါင်းကမခါကဆုံးမှာမယ်၊သုံးကဆုံးမှာလို့ရှင်းတယ်။ဆုံးမှာတော့လူမားရဲ့။ဘယ်တခါနဲ့တခါကြီးတဲ့ဘုရားနှစ်ပုဒ်ရှိပြီးဆုံးမှာ။သုံးကဆုံးမှာရင်ငါမရရတော့။ဒါကြောင့်ဒီဒီကားလို့ဆိုလို့ရှင်မဆုံးမှာတော့ဘောဗျာ။ဒါတော့မရှိကမ်းမှမဆုံးမှာ။ကာယကံနဲ့ဆုံးမှာ။ဘောဗျာ။ကာယကံနဲ့ဆုံးမှာ။ဘုရားကဆိုတာပြည့်ပြည့်တရားမှုကပြီးသွားတယ်။ကာယကံနဲ့သုံးမအောင်သူစနေကြအောင်ပေါ့ဗျာကာယကံနဲ့သုံးမအောင်လို့ဆိုဒီခိုင်းတဲ့နေရာကမြေမှုန်လေးတွေဟိုးဒီမှနဲ့ဒီပြေနဲ့ဖြတ်တာပေါ့ညာဒီတကောနဲ့ကောင်းလာပြန်လာပြန်ပြီးစင်းနေတဲ့အပေါ်တော့တယ်ကျမဒီမြေမှုန်တွေကခါခတ်ခါခတ်တော့စင်းနေရောတော့ကြအဲ့ဒီမှာတရိပ်အော်ငါစင်းနေတဲ့နေရာကြီးကလို့ဆိုရင်တန်းပြီးအုပ်ချုပ်မင်းလို့ငါ့အထက်ဘယ်သူမှမရှိမှသာဘူးစီမုန်ကြီးငါ့ဆူရောက်ပါရဲ့လားဒီမှာတရိပ်ရေဒီကဒီလိုမျိုးငါဆူရသူငါဒီလိုကသူပြောလို့ဒါလည်းကောင်းတယ်တွားတပန်းကလာမမတွားနိုင်ဘူးသူ့မှာရှင်းရမ်းပါဦးကြွားသွားပြီငါပေါ်တန်းရှင်းဖို့စသွားပြီငါကျေမိုက်တာကလေကျန်ကလေးရတဘောပြအဲ့ဒါသူဒီငါကျေမိုက်တာလားဆိုတော့ကောင်းတယ်ဆက်မှဓမ္မမန်းသိဆိုကြတယ်ရှင်းမလားဟုတ်တယ်ဆက်မှလည်းဒီလိုမျိုးနေတာတော့ဘုရားမှာဓမ္မမန္တုဆိုတော့အဲ့ဒီပင်္ဂလာရတပည့်ကြတောင်းလာကြအဲ့လိုဆုံးမလိုက်တော့မှတရားကျော်တဲ့တရားသိုက်အင်းငါကိလေသာသူပြောတဲ့ဒီကြီးကတော့သာမမကုန်နိုင်မကြောက်ဘူးကိလေသာသူပြောတဲ့ပုဂ္ဂိုလ်မဟုတ်တဲ့အတွက်ကောင်းမှုပြန်ဒိဋ္ဌိကလာသွားလိုက်တဲ့အခါသူ့မှာနေရာကျတဲ့သူမ
အစ်စ်ဘုရားရှိတဲ့ပုဂ္ဂိုလ်ငါဘုရားမရှိတဲ့ကိုယ်တည်းကလေးဘက်ကိုရောင်းလေးနေတာပဲသူကဒီလေးနေတာပဲတခါတော့ဘုရားလည်းမဟုတ်ဆိုတော့ရုပ်ကြီးတဲ့ကနေနမ်းမပြန်တာပဲပြန်လေးတော့ကျွန်တော်ဆက်ဆံမှုဒီကအင်းဆိုတော့တန်နန်းတော်တော်ကြီးတော့ဖတ်ဆက်ဆုံးဖတ်ဒီလာပြန်တော့ခင်ဗျားတို့စဉ်းစားကြတာမဟုတ်ဘူးရုပ်ကြီးကလားရာဇဂာရမတို့ဘုရားကအထုတ်ကြတယ်တော့ဘုရားနဲ့ဘုရားရဲ့နာမကိုမင်းတို့ကပြောလို့ဒါကလည်းအစမ်းအားလို့ဖြစ်တဲ့ရုပ်နာမျိုးကြီးလားအစမ်းအားလို့ဖြစ်တဲ့ရုပ်ကကြီးတာလေရောင်းလာတယ်ပေါ်လာတော့အစမ်းအားလို့ဖြစ်အစမ်းအားလို့ဖြစ်တယ်ဟိုအစမ်းအားနဲ့ပြန်ပြီးဆူရလို့ဖြစ်တယ်ဒီမှာအစမ်းအားဆိုးလဲတာပေါ့ဗျာဒီမှာတော့အစမ်းအားနဲ့ပြန်ပြီးကြတာကုလိုက်ရင်ကြောက်မှာပြောအော်ဒါပြန်အစမ်းအားကြောင့်ဖြစ်တာအစမ်းပံနဲ့ပြန်လိုက်ရင်ပါလို့ကြောက်ခြင်းနဲ့ဆိုတော့သဘောကျဒါပြန်ကာရမတို့ဒီလိုသာပြူးကြီးကမှားနေတာမရှိဘူးလားဒီလိုသာပြူးကြီးကမှားနေတာကိုသိပါတော့အဲ့ဒီဒီလိုသာပြူးကြီးကမှားနေတာအဲ့ဒီဒီလိုသာပြူးကြီးကြောင်းကြောင်းပါအောင်လုံတံတဲ့လေခြင်းနဲ့အပူနဲ့ကြောင်းတာဘယ်ပူနဲ့ကြောင်းဘုရားရေရှင်တဲ့အမှန်နဲ့ကြမ်းအဲကြမ်းတယ်လို့ရှင်းပြနေတာဓမ္မတွေမက်တော်လာလိမ့်တာမက်တော်လာလို့ရှင်းဒီဒီနည်းနဲ့ဆရာတော်ပြောကြဒါပြန်အစာမအောင်ဖြစ်တဲ့ဝေငါကိုအစာနဲ့ပြဒီလိုသာပြေကြောင်းဖြစ်တဲ့သဘောကိုပြုရပြုကိုပဲကြောင်းလို့ပြောတာပြန်မလားဒါပြန်မိဂံရရှင်လေလောကနဲ့မိဂံလို့ရှင်ဒီလိုသာနဲ့လည်းလည်းလုံးလို့ကောက်ကြတယ်လုံးလို့တော့ဒီကိလေသာပါသေးတယ်။ဘာတောင်းလဲဖြစ်ပြနေတာတော့ကိလေသာပါမြင်မှာ။ဘာမှလို့ကြံရစင်တာကိလေသာပဲ။လုံးကြံဒီလိုတော့မရသေးတာပဲ။ဘယ်လိုငါနေရလဲကြည့်ရမလို့ဆိုတာလဲကိလေသာ။အဲဒီနှစ်ခုလူတွေပြီးလုံးဆမ်းမှာ။ငါမျိုးကမရသေးဘူးရကျင်တာလဲကိလေသာပဲ။အဲဒီငါကြံရသေးတာငါဘယ်နဲ့ရောက်မရဘူးလို့ဆိုမှန်တာလဲကိလေသာပဲ။ဒါပြန်တဏမာနနဲ့မြိတ်တံကိုမရရအောင်လို့တခါကျဒါင်္ဂါရင်းဒီလက်ကဌာန၅ပါးထားတယ်ဘော။ဌာန၅ပါးရင်းနဲ့ဒီလက်ကဝေဒနာနဲ့ပြင်နေဝေဒနာနဲ့စိတ်ကိုထားလိုက်တာကတော့ဒါကြောင့်ဟိုလိုက်နေတာပြုနေတော့ဒါပြန်ဝေဒနာစိတ်တွေဝေဒနာရှိပေါ်တာစိတ်ကြိုက်တဲ့ပုဂ္ဂိုလ်သူရင်သူကြိုက်တာရှိအပြည့်မြင်ရလို့ရှင်အတူတူကြည့်တယ်အပြည့်မြင်အတူတူပဲဆိုတာသဘောမှာရုပ်ရှိတဲ့ပုဂ္ဂိုလ်လည်းရုပ်မြင်ရလားပြည့်မြင်ရလားနာမ်ရှိတဲ့ပုဂ္ဂိုလ်လည်းနာမ်မြင်ရလားပြည့်မြင်ရလားဒါပေမဲ့အပြည့်ဆိုတာမိစ္ဆာဒါပေမဲ့အမိစ္ဆာလို့ရည်ကြည့်အမိစ္ဆာနဲ့ဒုက္ခနဲ့ငါ့ကမြင်တာပဲအခုမြန်ကုန်မြင်တာပဲဒါဒီမိစ္ဆာကိုမင်းမြင်အောင်လုပ်မယ်ဒါမြင်မှနိဗ္ဗာန်ရမှာတဲ့ဆိုပြီးဒီဘက်ကနေတဏှာနဲ့ဒါမြင်မှနိဗ္ဗာန်ရမှာအဲငါရနိဗ္ဗာန်လို့ခြင်းတယ်ကနနဲ့လူကနဲ့ဒီမြတ်တော်ရသေးတာလည်းမြုပ်ကံရှိရကဥဒိဖြစ်ခေါ်တဲ့ဘေဒီတိနေမြုပ်ကံရသွားတယ်။ဘုရားနာကလူတွေမရဘူးလား။မရလို့လည်းမရဘူးလားလို့ရှင်မာနတဲ့ကနမာနတရားနေတဲ့ဆက်ပြီးကြရကူရုပ်ပေါ်နံပေါ်ဒီခဏကဇေနာတဲ့စိတ်ပေါ်မှာတဲ့ဒါကဓမ္မတွေသုတ္တရှိကြလား။မဟုတ်ရင်ငါးပါးနဲ့သုတ္တရှိ။ဝေနာလေးတွေပါလေကဒီလိုသူ့လိုက်တဲ့ခါကြတော့ဟိုသူတို့ကတိုက်တဲမှာပြီးတာသူ့တဲ့ချိန်မဲ့ငါသာတော့ပါတယ်သူတို့မပါဘူးသနာနဲ့မာနပါလို့သူကတိုက်တဲပို့တာလို့ရှိသဘောကျဒါပြန်ဒီသနာကြောင့်ဒီမဲ့ဖြစ်မဖြစ်ဘူးလားဒီသနာကြောင့်ဒါပြန်သဘောပါအဲမဲ့ဖြစ်သနာပါကလားမျိုးအာရုံဒီကနာဒီကားလို့ဆိုရင်ဓမ္မတို့သင်္ခါမကံပါဟုအကူညီသေးတဲ့ကားအကူညီသေးတဲ့အကူညီသေးတဲ့မာနအကူညီသေးတဲ့ကနာသိရမလားဒါကြောင့်ဒါကြောင့်ဓမ္မတို့ဒီကနာမာနဖြစ်ကောင်းတယ်ဟုတ်လားဘယ်လိုဆိုကြခဏလေးခဏလေးနားကြပြင်းရဘုရားဒီမှာပြောလာတာကဒီမှာအဆုံးမရမယ်ဆိုပြီးနိဗ္ဗာန်လိုခြင်းနဲ့နိဗ္ဗာန်ကိုမရမြင်နိုင်ဘူးဆိုတဲ့မာနဒီမာနတွေကတိုက်တန်းမဟုတ်တဲ့လောက်ကံနဲ့အဆုံးဖြစ်အဆုံးဖြစ်တဲ့မတ်တပေါ်လို့လားအဆုံးဖြစ်တဲ့မတ်ပေါ်လာတာက
รีมาพิจารณาเลยมาดำเนินนะเออตรีว่าอาเดือนเงินง่ายเลยแต่นามาละอาเดือนทำให้พิจารณาเรื่องเงินได้ว่าจะเออเดือนเดือนเงินมาทั้งอาเดือนก็ได้ตรงนั้นตรงนั้นก็ได้พิจารณาเงินอย่างเงี้ยพิจารณาเงินว่าจะยิ่งพิจารณาเรื่องยาดีก็เลยพิจารณาเรื่องพิจารณาเรื่องการเจ้าเจ้าเรื่องสุขิตกาลานั่นมาเลยที่นั่นเบอร์เวลาไม่ยังสิบแปดสิบละมั้งเวลาตอนนั้นยังสิบแปดสิบสิบหกละนี่ก็ไม่ยังสิบแปดละบอกลาอะไรกันละมั้งรู้ยี่สิบเอ็ดมาเรียกกันละมั้งรู้ทุกวันทุกวันละเวลามันเยอะละเวลามันเยอะละใช่ละทำไมมันเยอะละมั้งถ้าดีไม่ดีบาปก็เรื่องของมันทำไมทำไมทำไมยังคิดไม่ดีบาปก็ญาติผู้กําลังดีมานะสุขมาท่านนั้นน่ะเออนี่นี่ญาติเค้ามาแล้วดีมากกว่าเลยยกตาลูกตาไม่ยอมไม่รู้ทุกข์ก็เลยคือว่าเราก็ไม่อยากจะเลิกตาลูกทุกข์ก็เลยจะไม่อยากจะมาเลยก็เลยคือว่าเลิกตาลูกยอมมาเลยสุขสบายจ้ะญาติเราเนี่ยก็นานๆแล้วก็คิดไม่ถูกนานๆมาไม่ถูกคิดว่าคงแบบไม่จะมาบอกว่าไม่ยอมคงแบบเวลามีเวลาเออทำไมคิดว่าไม่คิดว่าไม่จะเลิกคิดทำไมมีเวลาคิดว่าไม่คิดคิดว่ามีเวลาทำไมเวลาเราต้องคิดแบบนั้นทำไมเวลาต้องคิดแบบนั้นคิดว่าไม่คิดบุญเจ้าเลยไม่จะทำที่นั่นคิดทำไมล่ะแล้วทีนี้ทำไมจะคิดเวลาดูอาจารย์ไม่จำเป็นเพราะว่าอาจารย์ไม่จำเป็นเวลาอาจารย์ไม่จำเป็นเพราะว่าทำไมมาได้ดีจังคิดดูทำไมทำไมมาได้ดีจังคิดใช่เพราะว่าอาจารย์ที่ทำไมมาได้ดีอะไรไม่เท่านั้นมาตายเลยก็คือกันอาดีหุ่นยังไงอาจารย์เวลาเราได้ดีคิดดูดีกว่าไม่ใช่ดีนี่มาวิจารณ์มาน่าดูแล้วทำไมเรียกเสกวิจารณ์มาเรียกเสกเอาเรื่องอะไรมาเรียกเรื่องอะไรเนี่ยเราเสกเสกเราไม่ใช่ผู้ละแล้วทำไมเราเรียกมาเรียกทำไมมาน่าดูเรื่องอะไรทำไมเราเรียกผู้ละมาน่าดูแล้วทำไมเราเรียกผู้คนเราเรียกมาน่าแล้วผู้ละทำไมเราเรียกผู้คนเราเรียกมาน่าแล้วผู้ละเออเราเรียกผู้ละเราเรียกอะไรเรียกอะไรเราเรียกอะไรเรียกอะไรเราเรียกอะไรเรียกตบะญาญาติมาแล้วนะดิอธิบายง่ายๆบริจังเลยไม่ว่ามีอยู่เสียแล้วที่ไม่ถูกตามกระทรวงเนี่ยขายซะแล้วทุกข์ใจจะไม่กันเลยงงล่ะเนี่ยนะรู้จักดิบริญญาเลยคืออาชีพเนี่ยมีปกติเนี่ยนะเออน่ะจริงกูจะอ่ะอาชีพอ่ะยากโหลไม่ถูกอ่ะไม่ว่ามีเนี่ยก็กูจะอ่ะอาชีพงานกูจะยากโหลไม่ถูกเออดูแล้วก็แม้จะได้ตั้งมาแล้วสระปูยาชีวิตเออที่ตั้งๆได้ยากมาแล้วมันจะตั้งๆถึงมาด้วยใช่ป่ะจ๊ะเออนี่จะได้ก็มันจะตั้งๆไม่ทําเลยนะฮะกันน่ะอยู่แล้วคุณนี่ล่ะนะคือสุดในเรื่องนั้นมันจะตั้งๆมาพูดง่ายๆใช่ป่ะจ๊ะถ้าไม่ได้ยาบาลีมันร้องมันเยอะค่ะทุกข์มันขึ้นเยอะนี่ก็จะนะมานะขึ้นလောကသေရေရယတုသနာမာနသေရေလောကသေရေလောကရမေကံသနာသေရေလောကသဘောပြဒါဖြင့်ဒီမေကံဒီဒါရမတို့ဒါရမတို့ကိုးစားရအားထားရအယောကုမတရားရရောက်အခုကားရရနေရင်ဒါဒီရမလက်ကျင်းလားဒီလောကရနေရင်ဒါမမရတော့ဘူးတရားသမီးစူပါလို့စူးလိုက်ဘူးဒီမေကံမရတော့ဘူးဆိုရင်မြုပ်လို့တော့မြောလို့တော့ဖျောင်းသေးလားဘောပါကြဒါရင်ဒါရမရွယ်သုံးပါးပါတယ်တတိယရွယ်ရောက်နေတဲ့ပုဂ္ဂိုလ်တွေနန်းနန်းလောက်ကဦးသေးရသူရဆိုရင်ဘယ်နည်းနဲ့ကံနာမသိကောင်းတော့ကျန်တဲ့ပုဂ္ဂိုလ်လည်းနန်းနန်းလို့ခန္ဓာကိုယ်အငြင်းမရဖြစ်ဆိုတာရေးပြီလားအများကြီးကစိတ်ကူးနေတယ်ဒီရတာလည်းခန္ဓာကိုယ်ကောင်းတဲ့အမှုရှိတာလို့လုပ်နေတယ်နော်ဘယ်တမလို့ညောင်းဒီရင်ကိုယ်ကစူးရဲပဲဆိုတော့ကံကြီးရလားသာဝေနဂါရမရူလိမ္မာကြီးရောက်ပလာမရောက်သေးဘူး
เรื่องอะไรเรื่องอะไรสิบ้าอันนี้บ้าอันนี้ใช่ไหมเลยไม่ใช่อันนี้บ้าอันนี้ใช่ไหมแต่เพื่อนคิดเรื่องนี้ยังคิดคิดเรื่องรู้คิดเรื่องคงคงมันยาบาลเลยเออไม่ใช่อันนี้ยังคิดสุดอะไรแบบนี้คิดแบบนี้ยังหาเลยนะตรงนี้เราเรื่องคงยังไม่ได้เมื่อแต่เพียงยศกุลไม่ยากนะคิดว่าสบายใจยศกุลไม่ยากยศอะไรล่ะถ้าเรื่องอะไรมาเรื่องนี้อะไรที่ยามาแต่น้ามาหน้าดูเนี่ยคิดตรงเยอะแต่ลึกเกินไปการู้ถ้าเกิดใครที่อะไรที่ยากแบบเป็นอะไรมันคืออะไรถ้าเกิดแต่น้าเราคิดแบบนั้นโอ้ရာရမတို့တဏှာနဲ့ပဲဆက်ဆက်ရပါတဏှာကြောင့်ဖြစ်တဲ့မဲ့ပေါ်ရမဲ့ကံကိုဆက်ဆက်အစာကြောင့်ဒီလိုဝိညာဘာနဲ့ဆက်တော့အစာနဲ့ပဲပြန်ပြတ်စီအဲတဏှာကြောင့်ဒီလိုမိစ္ဆာကိစ္စလို့ဆိုလို့ရှိရင်အဲဒီမိစ္ဆာအောင်ပြီးတော့မဲ့ကလည်းတဏှာတော့ဆက်သဘောကျဒီလိုတော့ဖြစ်ကောင်းတယ်ဆိုတာသဘောကျကံဝိညာဘာနဲ့လည်းရတယ်လို့မှန်လားသရာသတိဝိရိယနဲ့လောက်ပြန်တော့သတိရံနဲ့လောက်ပြန်တော့သရာကိုပြေလို့လောက်ပြန်တော့သတိကဣန္ဒြေလောက်ပြန်တော့အဲ့ဒါဣန္ဒြေ၅ပါးဘုံ၅ပါးနဲ့လောက်လည်းရပါဘူးဥပ္ပဒေကနဲ့ဒီငခုပူတယ်လောက်ရင်တော့အလောက်ကမှန်နေသေးတာသိမ်းမလားဒါဒီလိုအကောင်းနားလဲဒါဝိရိယဒီရင်တော့ကြတယ်